ଯଦି ଜଣେ ସ୍ତ୍ରୀ ହଏ ଗୋ। ସ୍ୱାମୀ ଥାଇ କରି, ହଁ, ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ହଏ, ବୋଇଲେ ତାକୁ କେନ୍ ପାପଟା ଲାଗିଥିବା? ଲାଗିଥିବା। ସେ କଥା କହେମା। ଆଉ ସେ ଦାଦା ଅଛନ୍ କି ନାଇଁ ନ ଯେ ମୁଇଁ ତ ନାଇଁ ଜାଣେ। ହଁ, ହଁ। ସେ ଦାଦାଙ୍କୁ ବିଶେଷ ବିଶେଷ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଧନ୍ୟବାଦ, ଧନ୍ୟବାଦ। ଶୁଣ ଶୁଣ ସୁଜନ, ଦେଇ କରି ମନ। ଶୁଣ ଶୁଣ ସୁଜନ, ଦେଇ କରି ମନ। ପୁରାଣର କଥା ଏ ତ କର ହେ ଶ୍ରବଣ। ପୁରାଣର କଥା ଏ ତ କର ହେ ଶ୍ରବଣ। ବେଶ୍ୟାବୃତ୍ତି କରି ଦେଖ ନିତି କଟେ ଦିନ। ବେଶ୍ୟାବୃତ୍ତି କରି ଦେଖ ନିତି କଟେ ଦିନ। ନାନୀ। ହଁ। ଇଟା ହଉଛେ ସତ୍ୟ ଯୁଗର କଥା। ହଏ ଗୋ। ଗଣ୍ଡପି ବୋଲିକରି ଜଣେ ନାରୀଟେ ଥିଲେ। ହଁ, ହଁ। ସେ ନାରୀ ଥିଲେ ବେଶ୍ୟା ନାରୀ। ହଏ ଗୋ। ପର ପୁରୁଷ ସଙ୍ଗେ ସେ ସଙ୍ଗମ କରେ। ହଁ, ହଁ। ବେଶ୍ୟାବୃତ୍ତି କରି କରି ତାଙ୍କର ଦିନ ଯାଉଥିଲା। ଯାଉଥିଲା। ତ କିନ୍ତୁ ବେଶ୍ୟାବୃତ୍ତି କଲେ ମଧ୍ୟ ସେ ଭଗବାନ ପ୍ରତି ବହୁତ ଶ୍ରଦ୍ଧା। ହଁ, ହଁ। ଭଗବାନଙ୍କର ସେବାରେ ସବୁଦିନ ସେ ଲାଗିଥାଏ। ଲାଗିଥାଏ। ନନୀଲ। ହଁ। ତ ସ୍ୱର୍ଗପୁରେ ମା ପାର୍ବତୀ, ହଏ ଗୋ। ସାବିତ୍ରୀ, ହଁ। ଏବଂ ଲକ୍ଷ୍ମୀ ଚିନ୍ତା କଲେ। କଲେ। ଆମ ଠାରୁ ଆଉ କିଏ ସତୀ ସ୍ତ୍ରୀ ନାଇଁ ନ ବଏଲେ। ତ ସେଇ ସମୟରେ ନାରଦ ମହର୍ଷି ପହଞ୍ଚିଛନ୍, ହଁ, ବୈକୁଣ୍ଠପୁର। ହଏ ଗୋ। ତୁମେ ତ ସତୀ କହୁଛ ମା, ତମେ ତ ନିଜେ 56 କୋଟି ଜୀବକୁ ତମେ ପରିଦାତ୍ରୀ। ହଁ, ହଁ। ତୁମେ ସତୀ କହୁଛ, ତୁମ ଠାରୁ ବଢ଼ିକରି ସତୀଟେ ମର୍ତ୍ତ୍ୟମଣ୍ଡଳରେ ଅଛନ୍। ଅଛନ୍। କିଏ ସେ ସତୀ ବଏଲେ? ହଁ। ତ ଗଣ୍ଡପି ବୋଲି ଜଣେ ବେଶ୍ୟା ନାରୀଟେ, ସେ ବେଶ୍ୟା ହେଇଥିଲେ ମଧ୍ୟ ପ୍ରକୃତି ମହାସତୀଟେ। ହଏ। ଭଗବାନଙ୍କର ପ୍ରତି ସବୁବେଳେ ତାର ଶ୍ରଦ୍ଧା ଅଛି। ହଁ, ହଁ। ତ ଭଗବାନ ପରୀକ୍ଷା କରିବା ପାଇଁ ବୈକୁଣ୍ଠରୁ ନାରାୟଣଙ୍କୁ ପଠାଲେ ତିନିଟା ଦେବୀ। ଆଗୋ ପରୀକ୍ଷା ନିମନ୍ତେ ଦେଖ ପ୍ରଭୁ ନାରାୟଣ। ପରୀକ୍ଷା ନିମନ୍ତେ ଦେଖ ପ୍ରଭୁ ନାରାୟଣ। ବୃଦ୍ଧ ବେଶକୁ ସେଇ ଯେ କରିଲେ ଧାରଣ। ବୃଦ୍ଧ ବେଶକୁ ସେଇ ଯେ କରିଲେ ଧାରଣ। ବେଶ୍ୟାଙ୍କୁ ଭଗବାନ ନାରାୟଣ ପରୀକ୍ଷା କରିବା ପାଇଁ ଗୋଟେ ବୃଦ୍ଧ ଅବତାର ଧାରଣ କଲେ। ହଁ। ଆଉ ସେ ବେଶ୍ୟାଙ୍କ ଘରକେ ଯାଇଛନ୍। ଯାଇଛନ୍। ହଏ ଗୋ। ଯାଇଛନ୍ ଯେ, ଯୋଉଛନ୍ ଯେ, ଯୋଉଛନ୍ ଯେ, ଯୋଉଛନ୍ ଯେ, ଏଇଟା ଯାଇଛନ୍। ରଜବତୀ। ଓହୋ, ସବୁ ଜାଣିଛନ୍। ନନୀଲ, ତ କାଣା ତମକୁ କହୁଥିଲି? ବୁଢ଼ା ବୁଢ଼ା ହେଇକରି ଏଇଟା ଯାଇଛନ୍। ଭଗବାନ ପରୀକ୍ଷା କରିବା ପାଇଁ ଗଣ୍ଡୋପି ବେଶ୍ୟାଙ୍କର ଘରକେ ବୃଦ୍ଧ ବେଶ ଧାରଣ କରି କରି ପହଞ୍ଚି ଯାଇଛନ୍। ଯାଇଛନ୍। ଯଦି ଇ କଥାରେ ତମେ ମନ ଧ୍ୟାନ ଦେଇକରି ଶୁଣୁଛ। ଏ, ତୁଇ ଶୁଣ। ବୁଝିପାରୁଛ ବନେ? ଦେଖ। ଇଟା ହଉଛେ ନାରୀ ଶିକ୍ଷା କଥା। ଶିକ୍ଷା। ଗୁଟେ ନା, ସେ ବେଶ୍ୟା କାଏଁ ଯେ ବେଶ୍ୟା ହେଇଥିଲେ ଜାଣିଛ? କାଏଁ ଯେ ଗୋ? ସେ ଭିକ୍ଷା, ତାର୍ ହାତ ଗୋଡ଼ ନେଇ ଚଲୁଥାଏ। ସେଇ ସମୟରେ ତାର୍ ପତି ମଧ୍ୟ ନେଇ ଥାଏ। ସେ ଅସୁସ୍ଥ ଥିଲା। ଲୋକମାନଙ୍କୁ ଭିକ୍ଷା ମାଗି ମାଗି ବୁଲଲେ, କାହା ଘରେ ବି ତାକୁ ଭିକ୍ଷା ନେଇ ଦଉଥି। ହଁ, ହଁ। କଟୁ ବାକ୍ୟ କହିକରି ସମସ୍ତ ବୁଦ୍ଧି ବଳ ହାରି ସାରିଲା ପରେ ସେ ବେଶ୍ୟା ବୁଦ୍ଧି କରିଥିଲା। ଆର୍ କେନ୍ତା କରବା? ନାଇଁ ହେଲେ ପରିବାର କେନ୍ତା ଚଲବା? ଯଦି ନିଜର ସ୍ୱାମୀ ଥାଇ କରି ଯଦି ନାରୀ ହଁ। ବେଶ୍ୟାବୃତ୍ତି କରବା, ହଏ ଗୋ। ବେଲେ ତାକୁ କୁମ୍ଭୀପାକ ନର୍କ ଦୋଷ ଲାଗିଥାଏ। ହଁ, ହଁ। ଆଉ ଯଦି ସେ ଅସହାୟ ହେଇଥିବା, କିଛି କାମ ନାଇଁ କରିପାରୁଥିବା, ହଏ। ଆଉ ସେ ଯଦି ବେଶ୍ୟାବୃତ୍ତି କୁହାଯିବା, ତାକୁ ବେଶ୍ୟା ବୋଲି କରି ନାଇଁ କୁହାଯାଏ। ନାଇଁ କୁହାଯାଏ। ବୁଝିପାରୁଛ? ହଁ, ହଁ। ନିଜର ପେଟ ପାଇଁ ଯଦି ସେ କିଛି କାମ ନାଇଁ କରିପାରୁଥାଏ, ହଏ ଗୋ। ତ ତାକୁ ବେଶ୍ୟା ବୋଲି କରି ନାଇଁ କୁହାଯାଏ। କୁହାଯାଏ। ତ ଠିକ ସେହି ସମୟର କଥା, ହଁ। ଗଣ୍ଡୁପି ବେଶ୍ୟା କାଣା କଲା? କାଣା? ତାକୁ କିଏ ସାହାଯ୍ୟ ନାଇଁ ବୋଲି କରି ସେ ବେଶ୍ୟା ପ୍ରକୃତି କାମ କରୁଥାଏ। ହଁ, ହଁ। ତ ପ୍ରଭୁ ନାରାୟଣ ସେଇ ସମୟରେ ପରୀକ୍ଷା କରିବା ପାଇଁ ପହଞ୍ଚି ଯାଇଛନ୍ ବୃଦ୍ଧ ବେଶ ଧାରଣ କରି। ତ ଭଗବାନ ତ ତାଙ୍କର ସଙ୍ଗେ ରମଣ କରିବା ପାଇଁ ନାଇଁ ଚାହେଁବେ, ହଁ, ହଁ। କିନ୍ତୁ ପରୀକ୍ଷା କରିବା ପାଇଁ ଚାହୁଁଛନ୍। ହଁ। ସେହି ସମୟରେ ଦେଖ ନାରାୟଣ ଜାଣ। ସେହି ସମୟରେ ଦେଖ ନାରାୟଣ ଜାଣ, ମାୟା ଆରମ୍ଭ କରିଲେ ଶୁଣ ମନ। ମାୟା ଆରମ୍ଭ କରିଲେ ଶୁଣ ମନ। ତ ଭଗବାନ ବିଷ୍ଣୁଙ୍କୁ ସେଇ ସମୟରେ ଗୋଟେ ରାତି ପାଇଁ ଜର ହେଇଗଲା। ତ ଜର ଯେତେବେଲେ ହେଇଯାଇଛେ, ମାୟା କଲେ କିନି ଭଗବାନ ମାୟା କରିଛନ୍, ପରୀକ୍ଷା କରିଛନ୍। ତ ସେଇ ବେଶ୍ୟା କାଣା କଲା? ନିଜର ସ୍ୱାମୀକେ ଯେନ୍ତା ସେବା କରସନ୍, ସେଇପରି ଠିକ୍ ଭଗବାନ ବିଷ୍ଣୁଙ୍କୁ ମଧ୍ୟ ସେବା କଲା। ହଏ ଗୋ। କିନ୍ତୁ ହଁ, ତାଙ୍କୁ ବହୁତ ସେବା କଲା। ହଁ। ଯଦି ସେଇ ବେଶ୍ୟା ହେଇଥିଲେ ମଧ୍ୟ, ହଁ। ନିଜର ସ୍ୱାମୀଙ୍କ ପରି ଯଦି ସେ ସେବା କରବା, ହଏ ଗୋ। ବୋଇଲେ ତାକୁ ବେଶ୍ୟା ବୋଲି କରି ଧରା ନାଇଁ ଯାଏ। ନାଇଁ ଯାଏ ଗୋ। ସେଇ ବେଶ୍ୟା କାଣା କଲା? ଭଗବାନଙ୍କୁ ନିଜର ସ୍ୱାମୀ ପରି ସେବା କଲା। ହଁ, ହଁ। ତାକୁ ବେଶ୍ୟା ବୋଲି କରି ନାଇଁ କୁହାଯାଏ। ହଏ। ଯେ ନାରୀ ଯଦି ନିଜର ଦେହ ସୁଖ ପାଇଁ ଅନ୍ୟ ପୁରୁଷ ସଙ୍ଗେ ରମଣ କରବା, ହଁ। ତାକୁ ପ୍ରକୃତେ ବେଶ୍ୟା କୁହାଯାଏ। ଆଉ ନିଜର ଦେହ ଯଦି ଅସୁସ୍ଥ ଥିବା, କୌଣସି କାମ ଧାମ କରି ନାଇଁ ପାରୁଥିବା, ନିଜ ଯଦି ଭିକ୍ ମାଗିଲେ ଭିକ୍ ନାଇଁ ଦେବେ ଲୋକ୍, ବୋଇଲେ ତାର ପେଟ୍ କେନ୍ତା କରି ପୋଷବା? ମରବାର ଅର୍ଥ ସେ ଯେନ୍ତା କରି ବି ପେଟ୍ ପୋଷବା ପାଇଁ କିଛି ନା କିଛି କାମ କରବା। ଆଉ ସେଇ ଯଦି ସେ ସମୟରେ ବେଶ୍ୟା କରିଛେ, ତାକୁ ପାପ ନାଇଁ ଲାଗିଥାଏ। ଆଉ ନିଜର ଦେହ ସୁଖ ଲାଗି ଯଦି ପାପ କରିଥିବା, ହଁ, ହଁ। ଅନ୍ୟ ପୁରୁଷ ସଙ୍ଗେ ରମଣ କରବା, ହଁ। ତାକୁ ମଲା ସମୟରେ ଯମଦଣ୍ଡ ଭୋଗ କରବାକେ ପଡ଼ସି। ଯମ ଲୋକରୁ ଯମ ଦେବତା ମାନେ ନେଇକରି ଏନ୍ତା କୁମ୍ଭୀ ପାପକ ନର୍କ ବୋଇଲେ ଜାଣିଛ? କୁମ୍ଭୀ ପାପକ ନର୍କ ବୋଇଲେ ଏନ୍ତା ଗରମ ତେଲରେ ସେ ନାରୀକୁ ଛଣା ଯାଏସି ଯମପୁରରେ। ହଁ, ହଁ। ପକୋଡ଼ା ବନାବେ ତୋକେ ହେ କାମ କରବୁ ବେଲେ ଆରୁ ମୋକେ ସାଥ ଗୁଟେ ଦେବା ଝାଲମି। ନନୀଲା। ଇଟା କେନ୍ ପୁରାଣରେ ଅଛେ ଜାନିଛ? କେନ୍ ପୁରାଣରେ ଅଛେ ଗୋ? ବୁଝେଇ କରି ତମକୁ କହିଦେମି ନା। ହଁ, ହଁ। ମନୁ ସଂହିତା ପୁରାଣେ ରହିଛି ପ୍ରମାଣ। ମନୁ ସଂହିତା ପୁରାଣେ ରହିଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ନାରୀ ଶିକ୍ଷା କଥା ମନ ଧ୍ୟାନ। ନନୀଲୋ। ଏହି ପ୍ରକାରେ ନାରୀ ଶିକ୍ଷା କଥା ମୁଇଁ ତମକୁ ବୁଝେଇ କରି କହେଲି। ହଁ, ହଁ, ହଁ। ମନୁ ସଂହିତା ପୁରାଣ ବୋଲିକରି ଗୁଟେ ପୁରାଣ ଅଛି, ସେ ପୁରାଣରେ କବି ପ୍ରମାଣ ଦେଲେ। ଆମର ପୂଜାରୀ ମହାଶୟ ଇଟା ପଠେଇଛନ୍, ଯେନ୍କି ମନ୍ଦିର ପୂଜା କରସନ୍ ପଣ୍ଡା ବାବୁ। ହଁ। ପଣ୍ଡା ବାବୁ ନିହାତି ଜାଣିଥିବେ ମନୁ ସଂହିତା ପୁରାଣ ବୋଲି। ହଁ। ଗୁଟେ ପୁରାଣ ହେଲା ବିହାରୀଲାଲ କର୍ମକାଣ୍ଡ ବୋଲିକରି ଗୁଟେ ପୁରାଣ ଅଛି, ଅଛି। ସେଟା ବ୍ରାହ୍ମଣମାନଙ୍କର ପୁରାଣ। ହଁ, ହଁ। ମନୁ ସଂହିତା ବୋଲିକରି ଗୁଟେ ପୁରାଣ ଅଛି, ସେଟା ମଧ୍ୟ ବ୍ରାହ୍ମଣମାନଙ୍କର ପୁରାଣ। ହଁ, ହଁ। ଆଜ୍ଞା ଚିଠି ଦେଇଛନ୍, ସେ ଇଟା ସେ ବ୍ରାହ୍ମଣ ଲୋକଟେ। ନିହାତି ଭାବରେ ଆଜ୍ଞା ଯଦି ପଢ଼ିଥିବେ ମନୁ ସଂହିତା, ଇ କଥା ଲେଖା ହେଇଛି, ବୁଝିପାରୁଛ? ହେଇଥିବା, ହେଇଥିବା। ତ ଆଜ୍ଞା କାଣା ଲେଖିଛନ୍? କାଣା ଲେଖିଲେ? ଜ୍ୟେଷ୍ଠ ମାସର ସାବିତ୍ରୀ ଅମାବାସ୍ୟା ପୂଜାରେ ପୂଜାରେ କେଉଁ ପତ୍ର ଦନା କରି ପୂଜା କରାଯାଏ? କୈକେୟୀ ପ୍ରଶ୍ନକର୍ତ୍ତା। ରାମ ନନା ଆସିଛନ୍ ଗୋ, ଡାକୁଛନ୍। ଓ କୋହି, ଇଟା କାଣା ଗୁଟେ ଲେଖିଛନ୍ ମା? ଓ କାହିଁକି? ଓ କାହିଁକି ପ୍ରଶ୍ନ ପ୍ରଶ୍ନକର୍ତ୍ତା କର୍ତ୍ତା ବଲରାମ ବଲରାମ ପୁରୋହିତ। ପୁରୋହିତ ବାବୁ। ବୋଇଲେ ପୁରୋହିତ ମହାଶୟ ସମ୍ମାନ ରକ୍ଷା କରି କରି ଇ କଥାଟା ପଚରେଇଛନ୍। ଗରମ ଲାଗୁଛେ ନା? ଏଟା ତ मेरे को ମ୍ୟାରେଜ ନାଇଁ ପ୍ରଭୁ। ଏ ମାଗୋ, ଏ ମାଗୋ, ମୋର ପୁନିଆ। ଏତେ ପୁରାଣ କଥା ଯାଉଛେ ଲାଲ ମନ୍ଦାର, ଶୁଣବ ଗୋ। ଧୀରେ ଧୀରେ ଗାଏମି ହେଲା। ଓହୋ। ହଁ, ଲାଲ ମନ୍ଦାର। ଇ ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଜି। ମୁକଲା ବାଲେ ଯେନ୍ ଖୁଚିଛ ମରି। ଆର୍ ଗୁଟେ ନଜରେ ଯେନ୍ ଦେଖୁଛୁ ମତେ। ଆଏଜ୍ କାଣା କହ ହେଇଛେ ସତେ। ଆହା ମୋର୍ ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଆଇଲା ବେଲୁ ନନୀକେ ଲାଇନ୍ ମାରବ, ମତେ ନି ମାରବ। ମୁଇଁ ମା ଏ, ଜଗତର ମା ଲକ୍ଷ୍ମୀ। ତମେ ମତେ ଲାଇନ୍ ମାରୁଛ, ନାଇଁ ମାରବ, ମା ବୋଲବ ହେଲା। ଆହା ମୋର୍ ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି। ମୁକୁଲା ବାଲେ ଯେ କେନ୍ ଗାଁଟା ଲଗେଇଛ ଖୁଚିଛ ମଲି। ଆରେ ଗୁଟେ ନଜରେ ଯେ ଦେଖୁଛୁ ମତେ। ଆଏଜ୍ କାଣା କହ ହେଇଛେ ତତେ। ଆମର ଗୁଭା ମନ୍ଦାର, ତତେ ବୁଲେଇ ନେମି ସତେ ଧନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି। ଭଲେ ଗୀତଟେ ଗାଇଲି ନାଇଁ କେଁ? ହଁ, ଏଟା ଖାଲି ଏଣ୍ଟରଟେନମେଣ୍ଟ ଲାଗି ଆଜ୍ଞା କହେଲେ ମୁଇଁ କହିଦେଲି। ଏ ମା, ହେଟା ମୁଇଁ କେନ୍ତା ଯେ ଥରେ ଥରେ ମିଶମି ହେଇଯାସି ତୋର ନନୀ। ଜ୍ୟେଷ୍ଠ ମାସର ସାବିତ୍ରୀ ଅମାବାସ୍ୟାରେ କାଏଁ ହେଲା ଯେ କେନ୍ ଦନାରେ ପୂଜା କରବାର କଥା। ଆଜିକାଲି ଲୋକମାନେ ସୋଲ ଦନା, ପେପର ଦନା, ଖଲି ଦନାରେ ପୂଜା କରୁଛନ୍। ଏ ମା, ଆମର ଘରେ ତ ପ୍ଲାଷ୍ଟିକ ଦନା କରିଛୁ ଯେ 3 ବଛର ଯାସି ଗୋଟେ ଥର ପୂଜା କଲେ। ପିଲାମାନେ ହେଟା ପିଲା କୃଷ୍ଣ ଆସିଲେ ପଚରାବ ହେଲା। ପିଲାମାନେ ବି ରଜବତୀ ହେସନ୍। କାଏଁ ଯେ ନାଇଁ ହେମେ? ଆମେ ଯେ ହେମୁ, ତମେ ନାଇଁ ହେବ? ତମେ ବି ହେଇଛ ରଜବତୀ। ହଁ, କହିଦେମି। ଅଛି ନେଖା କହିଦେମି। ଝିଅମାନେ ତ ମାସକୁ ଥରେ ଋତୁସ୍ରାବ। ହଁ, ହଁ। ପୁଅମାନେ 12 ବର୍ଷ 12 ଦିନରେ ଗୋଟିଏ ଦିନ ପାଇଁ ସେ ଋତୁସ୍ରାବ। ହଇ ଗୋ। ଯେତେବେଳେ 12 ବର୍ଷ 12 ଦିନ ପୁରିଯିବା, ହଁ, ପୁରୁଷମାନଙ୍କୁ ତାଙ୍କର ଡେବ୍ରି ଫାଳର ସ୍ତନଟା ହଳଦିଆ ବର୍ଣ୍ଣ ହେଇଯିବା। ହଇ ଗୋ। ଏକ ବନ୍ଧା ବ୍ରହ୍ମ ତଳରେ ଖସିଯିବା। ଖସିଯିବା। ସେଟା ସମରତ ବୋଲିକରି କୁହାଯାଏ। ହଁ, ହଁ। 12 ବର୍ଷ 12 ଦିନ। 12 ଦିନ। ବୁଝିପାରୁଛ? ହଁ, ହଁ। ହେ ମୋର୍ ସୁରୁ ନନୀ ଲବଙ୍ଗ ଲତା। ହଁ। ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ହେ ସୁରୁ ନନୀ ଲବଙ୍ଗ ଲତା, ଗେଲାଇ କୁନି ଲୋ ଗଜମୁକୁତା। ଏ ସୁରୁ ନନୀ ଲବଙ୍ଗ ଲତା, ଗେଲାଇ କୁନି ଲୋ ଗଜମୁକୁତା। ଆର୍ ଶୁଣୁଥ ନନୀ ମୋର୍ କହେଲା କଥା, ଶୁଣୁଥ ନନୀ ମୋର୍ କହେଲା କଥା। ହେ ସୁରୁ ନନୀ ଲବଙ୍ଗ ଲତା, ଗେଲାଇ କୁନି ଲୋ ଗଜମୁକୁତା। ଆଗୋ ଏକ ଦିନେ ସେ ପଞ୍ଚାନନ ହୋ, ପାର୍ବତୀକୁ କଲେ ବରଣ। ଏକ ଦିନେ ସେ ପଞ୍ଚାନନ ହୋ, ପାର୍ବତୀକୁ କଲେ ବରଣ। ରତି ଶୃଙ୍ଗାର ନିମନ୍ତେ, ରତି ଶୃଙ୍ଗାର ନିମନ୍ତେ ଗଲେ ସେ ବନ ଲୋ, ଗଲେ ସେ ବନ। ସୁରୁ ନନୀ ପୁରାଣ ଶୁଣ, ଗେଲାଇ କୁନି ଲୋ ପୁରାଣ ଶୁଣ। ଯେତେବେଲେ ମା ପାର୍ବତୀ ଏବଂ ମହାଦେବ ବିବାହ କଲେ, ବିବାହ କଲା କିଛି ସମୟ ପରେ, ହଁ, ରତି ଶୃଙ୍ଗାର ପାଇଁ ଗୋଟେ ଏକାମ୍ର ବନକେ ଯାଇଛେ। ନନୀ ଲୋ, ଯେତେବେଲେ ରତି ଶୃଙ୍ଗାର କରୁଛନ୍, କେତେ ଦିନ ପର୍ଯ୍ୟନ୍ତ ବିତିଗଲା। କେତେ ଦିନ? ତ ସଂସାରରେ ବିଷ୍ଣୁ ହେଲେ ପାଳନକର୍ତ୍ତା, ହଁ, ବ୍ରହ୍ମା ହେଲେ ସୃଷ୍ଟିକର୍ତ୍ତା, ହଏ ଗୋ। ମହେଶ୍ୱର ହେଲେ ସଂହାରକର୍ତ୍ତା। କର୍ତ୍ତା। ମା ପାର୍ବତୀ ସଙ୍ଗେ ଯେତେବେଲେ ଶିବ ରମଣ କରୁଛନ୍, ହଁ, ହଁ। କେତେ କେତେ ଦିନ ପର୍ଯ୍ୟନ୍ତ ବିତି ଯାଇଛି ତାଙ୍କର ବ୍ରହ୍ମସ୍ଥଳିତ ନେହା। ହଏ ଗୋ। ତ ବିଷ୍ଣୁ ଏବଂ 33 କୋଟି ଦେବତା, ହଁ, ଚିନ୍ତା କଲେ, ହଁ, ମର୍ତ୍ତ୍ୟମଣ୍ଡଳରେ ଦାନବ ଜଣେ ଜନ୍ମ ହେଇକରି ଅନ୍ୟାୟ ଅତ୍ୟାଚାର କରୁଛି। ହଁ, ହଁ। ସେ ଦାନବ କିଏ ଜାଣିଛ? କିଏ ଗୋ? ଜଳନ୍ଧର। ହଁ। ଜଳନ୍ଧର ଅନ୍ୟାୟ ଅତ୍ୟାଚାର ସହି ନେଇ କରି ବିଷ୍ଣୁଙ୍କର ପାସ୍କେ ପଲେଇଛନ୍ ସବୁ ଦେବତା। ହଁ, ହଁ। କେନ୍ତା କର୍ମା, କେନ୍ତା କର୍ମା? ମହାଦେବ ନେଇ ହେଲେ ଜଳନ୍ଧରକେ ବଧ ନେଇ କରି ପାରନ୍। ମହାଦେବ ବିବାହ କରି କରି ସେମାନେ ରତି ଶୃଙ୍ଗାର କରବା ପାଇଁ ଗୋଟେ ବନକେ ଯାଇଛନ୍। ଭଗବାନ। ହଁ। ଆଗୋ 33 କୋଟି ଦେବତା ଗୋ, ଦେଖ ଯେଉଁଠାରେ ମିଶିଣ। 33 କୋଟି। ସମସ୍ତେ ମିଶିକରି ଏକାମ୍ର ବନକେ ଗମନ କରିଛନ୍। ତ ଏକାମ୍ର ବନରେ ମା ପାର୍ବତୀ ଏବଂ ଶିବ ରତି ଶୃଙ୍ଗାର କରୁଛନ୍। ଯେତେବେଲେ ବ୍ରହ୍ମା ଏବଂ ବିଷ୍ଣୁ, ଆମେ ଟିକେ ଦେଖି ଯାଇସୁଁ କାଣା କରୁଛନ୍ ବୋଇଲେ। ହଁ, ତ ଯେତେବେଲେ ଦେଖି ଯାଇଛନ୍ ଭଗବାନ ମହାଦେବଙ୍କର ବ୍ରହ୍ମସ୍ଖଳିତ ନାଇଁ ହେବାର। ହଁ। ଇଟା ପୁରାଣର କଥା, ମନ ଗଢ଼ା କଥା ନାଇଁ। ତ ଗୁଟେ ନାରୀ, ତମକୁ ଆଜି ସଭା ମଧ୍ୟରେ ଇଟା ଗୁଟେ ଲଜ୍ଜିତ କଥା ବି, ଆଉ ଶାସ୍ତ୍ର କଥା ବି, ଜ୍ଞାନ କଥା ବି, ଶିକ୍ଷା କଥା ବି। ବୁଝିପାରୁଛ? ହଁ, ହଁ। ଗୁଟେ ନାରୀକୁ ଗୁଟେ ପୁରୁଷଙ୍କର ବ୍ରହ୍ମସ୍ଖଳିତ ନେଇ ହେବାର ପର୍ଯ୍ୟନ୍ତ କେବେ ବି ଶାନ୍ତି ନେଇ। ନାଇଁ, ନାଇଁ, ନାଇଁ ହେଇପାରେ। ତ ମା ପାର୍ବତୀ ସେତେବେଲେ କ୍ରୋଧରେ ଜର ଜର ହେଇଗଲେ। ବ୍ରହ୍ମା ଏବଂ ବିଷ୍ଣୁ ଯେତେବେଲେ ମହାଦେବଙ୍କର ପାସକେ ପଲେଇ ଯାଇଛନ୍, ତ ମହାଦେବ ଲଜ୍ଜିତ ହେଇକରି ଉଠିଦେଲେ, ଉଠିଦେଲେ। ଆଉ ତାଙ୍କର ବ୍ରହ୍ମଟା ସ୍ଥଳରେ ପଡ଼ି ଯାଇଛି। ତ ମା ପାର୍ବତୀ କ୍ରୋଧରେ ଜର ଜର ହେଇଗଲା। ହଁ, ହଁ। ଗୁଟେ ନାରୀ ସଙ୍ଗତରେ ତମେ ଦୁଷ୍କର୍ମ କରିଛ, ଯେହେତୁ ସ୍ତ୍ରୀ ପୁରୁଷ ହେଇକରି ଆମେ ରମଣ କରିଥିଲୁ, ସେଇ ସମୟରେ ତମେ ଆସିକରି ବହୁତ ବଡ଼ ଭୁଲ କଲ ପ୍ରଭୁ। ମୁଇଁ ତମକୁ ତିନି ଦେବତାଙ୍କୁ ଅଭିଶାପ୍ୟ ଦଉଛେ। ତମେ ମୋର ଅଭିଶାପ୍ୟ କାରଣରୁ ମର୍ତ୍ତ୍ୟ ମଣ୍ଡଳରେ ଗଛ ରୂପରେ ଜନ୍ମ ହେବ। ଜନ୍ମ ହେବ। ତ ମା ପାର୍ବତୀଙ୍କର ଅଭିଶାପ୍ୟରୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ମର୍ତ୍ତ୍ୟମଣ୍ଡଳରେ ଗଛ ରୂପରେ ଜନ୍ମ ହେଲେ। ହଁ, ହଁ। କିନ୍ କିନ୍ ଗଛ? କିନ୍ କିନ୍ ଗଛ ଲାଗୋ? ଆଗୋ ବଟ ବୃକ୍ଷ ସେହି ଯେ ଜାଣ ଗୋ, ମହାଦେବ ହେଲେ ଠିକଣା। ପଲାସ ବୃକ୍ଷ ବୋଲିଣ ଗୋ, ବ୍ରହ୍ମଦେବ ହେଲେ ଜନ୍ମ। ପିପଲ ବୃକ୍ଷରେ ଦେଖ, ପିପଲ ବୃକ୍ଷରେ ଦେଖ, ସେ ନାରାୟଣ ଲୋ, ସେ ନାରାୟଣ। ହେ ସୁରୁ ନନି ଗେଲେଇ ଶୁଣ, ମୋର ଗେଲେଇ ବନି ଲୋ ନଣନ୍ଦେ ଶୁଣ। ପାର୍ବତୀଙ୍କର ଅଭିଶାପ୍ୟ କାରଣରୁ ମହାଦେବ ବଟବୃକ୍ଷ ବରଗଛ ହେଇକରି ଜନ୍ମ ହେଲେ, ବ୍ରହ୍ମା ପଳସା ଗଛ ହେଇକରି ଜନ୍ମ ହେଲେ ଏବଂ ବିଷ୍ଣୁ ପିପଳ ଗଛ ହେଇକରି ଜନ୍ମ ହେଲେ। ହଁ, ହଁ। ଏଇଟା ତ ତିନିଟା ବୃକ୍ଷର କଥା ସରିଯାଇଛି। ସରିଯାଇଛି। ତାପରେ ଜ୍ୟେଷ୍ଠ ମାସର, କାଁ ଏଟା ବୋଇଲେ? ହଁ। ଜ୍ୟେଷ୍ଠ ମାସରେ ସାବିତ୍ରୀ ବ୍ରତ ପାଳନ କଲେ କେନ୍ ପତ୍ରରେ ଦନା ପୂଜା କରବାର କଥା? ହଁ, ହଁ। କେନ୍ ପତ୍ରଟା? ତ କାଗଜ ପତର ଲାଗୁଛେ। ରେଙ୍ଗାଲ ପତର ସବୁଦିନ ଲାଗ୍ସି। ହଁ। ହେଲେ ସାବିତ୍ରୀ ବ୍ରତ ଥି କେନ୍ ପତ୍ରର ଦନା ଲାଗୁଥାଏ? ଯେତେବେଲେ ସାବିତ୍ରୀ ସତ୍ୟବାନକୁ ବିବାହ କଲେ, ହଁ, ହଁ। ତ ସେ ଜାଣିଥିଲେ ଯେ ମୋର ସ୍ୱାମୀଙ୍କର ଆୟୁଷ ମାତ୍ର ଅଳ୍ପ ବୟସ। ହଏ ଗୋ। ତଥାପି ମୁଇଁ ତାଙ୍କୁ ଦେଖିଛେଁ, ପତି ରୂପରେ ଗ୍ରହଣ କରିଛେଁ ବୋଇଲେ ତାଙ୍କୁ ହିଁ ବିବାହ କଲି। ହଁ, ହଁ। ବୋଇଲେ ଆଉ ଦିନକର ଘଟଣା କାଣା ହେଲା? କାଣା ହେଲା? ଆଗୋ ବନ ଗହନରେ ପହଞ୍ଚିଲେ ସତ୍ୟବାନ, କାଠ ହାଣିବାକୁ କଲେ ସେ ଗ୍ରହଣ। ଆରେ ବନ ଗହନରେ ପହଞ୍ଚିଲେ ସତ୍ୟବାନ, କାଠ ହାଣିବାକୁ କଲେ ସେ ଗ୍ରହଣ। ସବୁଦିନ କର୍ମ ଧାତା ଲିଖିତମ, ଧାତା ଲିଖିତମ କର୍ମ ଅନୁସାରେ ଫଳ। ଫଳ। ତ ଯାହାର କର୍ମରେ ଯାହା ଲେଖା ଅଛି, ବିଶ୍ୱ ବ୍ରହ୍ମାଣ୍ଡରେ ତାହା ହିଁ ଘଟିଯାଏ। ବାଜୁଛେ ବି କିଛି ନି। କେନେ ଜାନୁଛେ ହେଟା? ହେଟା ବାଜୁଛେ। ନନିଲ, ତ କର୍ମ ବଳରେ ରାଜା ଥିଲେ ସର୍ବପ୍ରଥମେ କିଏ? କିଏ ଗୋ? ସତ୍ୟବାନଙ୍କର ବାପା। ରାଜକୁମାର ଥିଲେ ସତ୍ୟବାନ। କିନ୍ତୁ କାଳଚକ୍ର ଏନ୍ତା ଘୁମେଇ ଦେଲା, ସେ ଅତ୍ୟନ୍ତ ଗରିବ ହେଇଗଲେ। ଜନ୍ମରୁ ଅନ୍ଧ, ଅନ୍ଧ ଆଉ ଅନ୍ଧଣୀ ହେଇକରି ସେ ଜନ୍ମ ହେଇଥିଲେ। ତ କାଣା ହେଇଛି ଜାଣିଛ? କାଣା? ତ ମା ସାବିତ୍ରୀ ସବୁଦିନ ତ ସତ୍ୟବାନ ସଙ୍ଗେ କାଠ ଆଣବା ପାଇଁ ନେଇ ଯାଉନ୍। ହଁ, ହଁ। କିନ୍ତୁ ମା ସାବିତ୍ରୀ ଜାଣିଥିଲେ ଯେ ମୋର୍ ସ୍ୱାମୀର ଅଳ୍ପ ବୟସ, ଅଳ୍ପ ବୟସ। ଆଜି ହିଁ ତାଙ୍କର ମୃତ୍ୟୁ ହେବା ବୋଲିକରି। ହେବା। ତ ମା ସାବିତ୍ରୀ ସେଦିନ ସତ୍ୟବାନ ସଙ୍ଗେ କାଠ କରବା ପାଇଁ ଯାଇଛନ୍। ହଁ, ହଁ। କେନ୍ତା ଭାବରେ? କେନ୍ତା ଭାବରେ? ଆଗୋ ଗଛରୁ ତୁରିତ ସେହି ପଡ଼ିଲେ ଓହ୍ଲାଇ, କାଠ ହାଣିବାକୁ ଆଉ ବଳ କରୁନାହିଁ। ଗଛରୁ ତୁରିତ ସେହି ପଡ଼ିଲେ ଓହ୍ଲାଇ, କାଠ ହାଣିବାକୁ ଆଉ ବଳ କରୁନାହିଁ। ତ ସତ୍ୟବାନ ଯେତେବେଳେ ଗଛ ଚଢ଼ିଛନ୍ କାଠ କୁଟବା ପାଇଁ, ହଏ ଗୋ। ସେଇ ସମୟରେ ତାଙ୍କର ମୃତ୍ୟୁ ଥିଲା। ହଏ ଗୋ। ତ ସାଙ୍ଗେ ସାଙ୍ଗେ ମର୍ତ୍ତ୍ୟମଣ୍ଡଳରେ ସତ୍ୟବାନ ଓହ୍ଲେଇ ପଡ଼ିଲେ। ଯେନ୍ ଗଛ ତଳରେ ସତ୍ୟବାନଙ୍କର ଜୀବନ ହରବା ପାଇଁ ଯମରାଜ ଆସିଥିଲେ, ସେ ଗଛଟା ଥିଲା ପଳସା ଗଛ। ପଳସା ଗଛ କିଏ? ସ୍ୱୟଂ ବ୍ରହ୍ମାଙ୍କର ଅବତାର। ତ ସେଇ ପଳସା ଗଛରେ ନିଜର ସ୍ୱାମୀଙ୍କୁ ଫେରେଇ ଆଣିଥିଲେ ସାବିତ୍ରୀ, ସତୀ ସ୍ତ୍ରୀ ଥିଲେ ବୋଲି କରି। ବର ମାଗି ମାଗି ଯମଦେବତା ଠାରୁ ତାଙ୍କର ଜୀବନକୁ ଛଣେଇ ଆଣିଥିଲେ। ତେଣୁ କରି କରି ସାବିତ୍ରୀ ବ୍ରତ କଲା ସମୟରେ ରେଙ୍ଗାଲ ପତ୍ର ନି ଲାଗେ, ପଳସା ପତ୍ର ଲାଗିଥାଏ। ପଳସା ପତ୍ରର ଦନାରେ ପୂଜା କରାଯାଏସି। ତ ସେଇ ପଳସା ଗଛ ତଳେ ହିଁ ସତ୍ୟବାନଙ୍କର ମୃତ୍ୟୁ ହେଇଥିଲା। ତେଣୁ କରି କରି ପଳସା ପତ୍ରରେ ଆମେ ପୂଜା କରସୁଁ ସାବିତ୍ରୀ ବ୍ରତରେ। ବୁଝିପାରୁଛ? ଆରେ ଏହିପରି ଜାଣ ଏ ତ ପୁରାଣ ବିଧାନ, ଭୁଲଥିଲେ କ୍ଷମା କର ହେ ସଭାର ଜନ। ଆରେ ଏହିପରି ଜାଣ ଏ ତ ପୁରାଣ ବିଧାନ, ଭୁଲଥିଲେ କ୍ଷମା କର ହେ ସଭାର ଜନ। ଚନ୍ଦରୀ ଛାଇଲି ମୋର ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ ଗୋ, ଚନ୍ଦର। ହେ ତୋର କୁଆଁରୀ ଗାଲକେ ଚୁମି ଦେତି ରେ। ଚହଟ ଚମ୍ପା ଫୁଲରେ ଧନ ତୋର ଜୁଣା। ଆମା, ମା, ମା, ମା। ନାନୀ ଲୋ। ହଏ ଗୋ, ଆଗରଟା ମାନେ କହେସିଁ ତାହେଲେ, ତମରଟା ଇହାଦେ ଫର୍ମ ପକେଇଛେ। ରାଧାକୁ କୃଷ୍ଣ କାଏଁ ଯେ ଭଲ ପାଇଲେ? ପଛେ ଆବାର ଆଗେ। ଯୁଗଟା, ମୁଇଁ କଥା।